ຂ່າວປະເສີດ ພາສາຜູ້ໄທເລນູ ຕອນທີ 1. ຂໍສະຫວັດດີຜູ້ຟັງທີ່ເຄົາລົບຮັກສູ່ຄູ່ສູ່ຄົນ. ເລື່ອງທີ່ພວກເຮົາລະໄດ້ເບິ່ງໄດ້ຍິນຕໍ່ໄປນີ້ ຖືເປັນຂ່າວດີ. ເຮົາລະໄດ້ຟັງເລື່ອງລາວ ແລ້ວກະມີຮູບໃຫ້ເຮົາເບິ່ງພ້ອມ. ຄັນໄດ້ຍິນສຽງສັນຍານ ໃຫ້ພິກຮູບຕໍ່ໄປ. ຈະໄດ້ມີເປັນການເສຍເວລາ, ໃຫ້ເຮົາມາເລີ່ມເບິ່ງຮູບແລກກ່ອນ. ຮູບທີ 1 ເປັນຮູບທີ່ກ່ຽວກັບສະໄໝຕະກີ້ຕະເກົ່າ. ປະຖົມມະການບົດທີ 1 ຂໍ້ທີ 1 ເຖິງຂໍ້ທີ 5, ສະດຸດີບົດທີ 90 ຂໍ້ທີ 2. ສະໄໝຕະກີ້ຕະເກົ່າ ກ່ອນລະເກີດມີໂລກທີ່ເຮົາພາກັນຢູ່ຊຸມື້ນີ້ ເປັນສະໄໝທີ່ຍັງມິໄດ້ເຜີ. ມີແຕ່ພະທີ່ເປັນໃຫຍ່ສູງສຸດຢູ່ອົງດຽວເທົ່ານັ້ນ ຫຼືທີ່ເຮົາຮ້ອງວ່າພະເຈົ້າ. ແລ້ວພະເຈົ້າອົງນີ້ກໍຄືຜູ້ທີ່ເນລະມິດສ້າງທຸກຢ່າງຂຶ້ນມາ, ມິວ່າລະເປັນເມືອງຟ້າ, ເມືອງສະຫວັນ, ໂລກທີ່ເຮົາຢູ່, ດວງຈັນ, ດວງອາທິດ, ລະບົບລະບຽບທຸກຢ່າງ, ພະເຈົ້າເປັນຜູ້ອອກແບບ, ເປັນຜູ້ສ້າງ, ເປັນຜູ້ແປງ ໃຫ້ມັນເກີດຂຶ້ນມາ, ແລ້ວພະເຈົ້າກໍເປັນຜູ້ຄວບຄຸມ. ຮູບທີ 2 ເລື່ອງຖ້ອຍຄຳຂອງພະເຈົ້າ ໃນອິສາຍາບົດທີ 45 ຂໍ້ທີ 18 ເຖິງຂໍ້ທີ 19, ຮີບຣູບົດທີ 4 ຂໍ້ທີ 12, ສະດຸດີບົດທີ 19 ຂໍ້ທີ 7 ເຖິງຂໍ້ທີ 10. ໜັງສືທີ່ເຫັນຢູ່ໃນຮູບນີ້ ຮ້ອງວ່າພະຄຳພີ, ເປັນຄວາມເວົ້າຂອງພະເຈົ້າ. ແລ້ວພະເຈົ້າເພິ່ນເວົ້າເຜີແດ່ໃນໜັງສືເຫຼັ້ມນີ້? ພະເຈົ້າເພິ່ນໄດ້ບອກເຮົາເລື່ອງວ່າ ເພິ່ນຮັກແພງມະນຸດຄູ່ຄົນ, ບອກວິທີການໃຊ້ຊີວິດ, ບອກເລື່ອງລາວຕັ້ງແຕ່ເລີ່ມຕະກີ້ຕະເກົ່າ ຈົນຮອດວາລະສຸດທ້າຍຂອງໂລກ, ແຜນການຊ່ອຍມະນຸດໃຫ້ປອດໄພຈາກວັນໂລກາວິນາດ, ເວົ້າເລື່ອງບາບ, ເລື່ອງນະລົກ, ສະຫວັນ. ເປັນໜັງສືທີ່ມີສາລະກ່ຽວກັບເລື່ອງຊີວິດ. ມິໄດ້ເຄີຍມີໜັງສືເຫຼັ້ມເລີຄືເຫຼັ້ມນີ້, ມິໄດ້ຂໍ້ຜິດເລີຍ. ປະເທດຕ່າງໆທົ່ວໂລກກໍເລີຍພາກັນແປເປັນພາສາຂອງຕົວເອງ, ແລ້ວກໍເຜີຍແຜ່ຫຼາຍທີ່ສຸດໃນໂລກ. ສ່ວນເລື່ອງລາວທີ່ລາວເວົ້າປັນພີ່ປັນນ້ອງຟັງມື້ນີ້ ກໍມາຈາກບາງສ່ວນຂອງພະຄຳພີສັກສິດເຫຼັ້ມນີ້. ກະລະໃຫ້ເຮົາຕັ້ງອົກຕັ້ງໃຈຟັງ. ຮູບທີ 3 ເລື່ອງການເນລະມິດ, ການສ້າງສິ່ງສາລະພັດຂອງພະເຈົ້າ ໃນປະຖົມມະການ ບົດທີ 1 ຂໍ້ທີ 1 ເຖິງຂໍ້ 25. ພະເຈົ້າເປັນຜູ້ທີ່ໄດ້ສ້າງເນລະມິດສິ່ງສາລະພັດຈາກຄວາມເວົ້າອັນສັກສິດ. ເວົ້າອັນເລີກໍເປັນອັນນັ້ນ, ເວົ້າໃຫ້ເກີດຂຶ້ນກໍເກີດຂຶ້ນຕາມຄວາມເວົ້ານັ້ນ. ພະເຈົ້າໄດ້ສ້າງເມືອງຟ້າ, ທະເລ, ພື້ນຂີ້ດິນ, ຕໍ່ມາກໍໄດ້ສ້າງສິ່ງມີຊີວິດ, ສ້າງປາໃຫ້ຢູ່ໃນນ້ຳ, ໃຫ້ນົກຢູ່ໃນອາກາດ. ຕໍ່ມາກໍໄດ້ສ້າງສັດທຸກຊະນິດ. ພໍສ້າງແລ້ວ, ພະເຈົ້າເພິ່ນພໍໃຈຫຼາຍ, ແລ້ວກໍບອກວ່າ ທຸກຢ່າງທີ່ສ້າງຂຶ້ນມານັ້ນ ມີແຕ່ສິ່ງດີໆແກ່ນໝົດ. ຮູບທີ 4 ເລື່ອງມະນຸດຄູ່ແລກ, ທ້າວອາດຳກັບນາງເອວາ ຫຼືໄທເຮົາຮ້ອງວ່າ ປູ່ສັງກະສາ, ຍ່າສັງກະສີ ໃນປະຖົມມະການ ບົດທີ 1 ຂໍ້ທີ 26 ເຖິງຂໍ້ 31, ບົດທີ 2 ຂໍ້ທີ 7 ເຖິງບົດທີ 3 ຂໍ້ທີ 24. ພະເຈົ້າເພິ່ນໄດ້ປັ້ນມະນຸດຄູ່ແລກ, ຕັ້ງຊື່ຜູ້ຊາຍວ່າ ທ້າວອາດຳ, ແມ່ຍິງຊື່ເອວາ, ພ້ອມກັບໃຫ້ພອນວ່າ ຕໍ່ໄປນີ້ໃຫ້ມະນຸດນີ້ເປັນຜູ້ມີອຳນາດປົກຄອງສິ່ງສາລະພັດຢູ່ໃນໂລກ. ພະເຈົ້າໃຫ້ສອງຄົນນີ້ຢູ່ໃນສວນທີ່ອຸດົມສົມບູນ. ແຕ່ລະມື້ພະເຈົ້າກໍມາຢ້ຽມມາຄອຍເບິ່ງ ມາເວົ້າມາຈານຳຄູ່ມື້. ໃນສວນທີ່ເຂົາຢູ່ນັ້ນ ກະໄດ້ຜົນລະໝາກຫຼາກໄມ້ຫຼາຍຢ່າງ ເຮີຢູ່ເຮີກິນ ມິໄດ້ອຶດມິໄດ້ຢາກ. ແຕ່ໄດ້ຢູ່ຕົ້ນໜຶ່ງ ພະເຈົ້າສັ່ງຫ້າມ ມິເຮີສູນ ມິເຮີບາຍ ມິເຮີເອົາມາກິນເປັນເດັດຂາດ. ຕໍ່ມາມິເຫິງ ສອງຄົນນີ້ໄດ້ເຈີກັບພະຍາມານ ແປງກາຍມາໃນຮ່າງງູ ແລ້ວພະຍາມານກະມາຍົວະນາງເອວາຜູ້ເປັນເມ ເຮີກິນໝາກໄມ້ທີ່ພະເຈົ້າຫ້າມ. ການຂັດຂືນຄຳສັ່ງຂອງພະເຈົ້າເທື່ອແລກໃນໂລກກະເກີດຂຶ້ນ. ແລ້ວນີ້ກະຄືຄວາມບາບເທື່ອແລກ. ຊຸມເຮົາຈັ່ງພາກັນໄດ້ຮັບການຖ່າຍທອດເຊື້ອບາບມາສູ່ລູກສູ່ຫຼານ ຈົນກາຍເປັນຄົນຂີ້ບາບມາກະເທົ່າສູ່ມື້ນີ້. ຍ້ອນມິຟັງຄວາມພະເຈົ້າ ແລະ ຍ້ອນຄວາມບາບອັນນີ້ລະ ທີ່ເຮັດເຮີມະນຸດເຈັບເປັນເອັນອຸ່ນ. ມະນຸດຄູ່ຄົນເລີຍຕ້ອງຕາຍຕັ້ງແຕ່ນັ້ນມາ ຍ້ອນເປັນຄົນຂີ້ບາບ. ຮູບທີ 5 ເລື່ອງຂອງສອງອ້າຍນ້ອງ ຄາອິນກັບອາເບວ. ປະຖົມມະການ ບົດທີ 4 ຂໍ້ 1 ເຖິງຂໍ້ທີ 16. ໂຣມ ບົດທີ 3 ຂໍ້ທີ 23. ທ້າວອາດຳກັບນາງເອວາ ເພິ່ນກະໄດ້ລູກນຳກັນສອງຄົນ. ຜູ້ອ້າຍຊື່ຄາອິນ, ຜູ້ນ້ອງຊື່ອາເບວ. ຜູ້ນ້ອງເປັນຄົນເວົ້າຕາມຫຼັງຟັງຄວາມ, ເປັນຜູ້ແພງພະເຈົ້າຫຼາຍ. ພະເຈົ້າກະແພງ ແລະ ກະຖືກອົກຖືກໃຈຜູ້ນ້ອງ. ຜູ້ອ້າຍກະອິດສານ້ອງ, ຈົນໃນທີ່ສຸດກະຕັດສິນໃຈຂ້ານ້ອງຈົນຕາຍ. ພະເຈົ້າກະເສຍໃຈຫຼາຍ ຍ້ອນມະນຸດຕັ້ງຕໍ່ເຮັດບາບ, ແລ້ວກະຍ້ອນຄວາມບາບນີ້ລະ ທີ່ນັບມື້ພະເຈົ້າກະຖອຍຫ່າງອອກຈາກຊີວິດມະນຸດເລື້ອຍໆ. ຮູບທີ 6 ເຮືອໃຫຍ່ຂອງທ້າວໂນອາ. ປະຖົມມະການ ບົດທີ 6 ຂໍ້ 1 ເຖິງຂໍ້ 22. ເປໂຕ ສະບັບທີ 2 ບົດທີ 3 ຂໍ້ 9. ເວລາກະຜ່ານໄປຫຼາຍຊົ່ວອາຍຸຄົນ, ລູກຫຼານມະນຸດກະຫຼາຍຂຶ້ນຈົນເຕັມແຜ່ນດິນ. ແຕ່ລະຄົນກະຂີ້ບາບ, ມິຟັງຄວາມເວົ້າພະເຈົ້າ. ພະເຈົ້າລະຕັດສິນໃຈທີ່ລະລ້າງໂລກໃໝ່, ຄຶດວ່າລະບັນດານເຮີນ້ຳຖ້ວມໂລກ. ໃນເວລານັ້ນ ຍັງມີທ້າວໂນອາ ທີ່ເປັນຜູ້ຈົບເສກະລະ ເຊື່ອຟັງພະເຈົ້າ. ພະເຈົ້າກະເລີຍຍິນດີ, ກະເລີຍມາບອກເຮີໂນອາສ້າງເຮືອໃຫຍ່. ໂນອາກະສ້າງເຮືອຕາມທີ່ພະເຈົ້າບອກຢູ່ຫຼາຍປີ. ບອກເຜີ ເຜີກະໂຫຂວັນ ວ່ານ້ຳຊິເລີລະມາຖ້ວມໂລກ. ແລ້ວພໍນ້ຳຖ້ວມໂລກອີ່ຫຼີ ກະໄດ້ແຕ່ໂນອາກັບຄອບຄົວເທົ່ານັ້ນແຫຼະລອດຕາຍ ຍ້ອນຟັງຄວາມພະເຈົ້າບອກ. ຮູບທີ 7 ເຫດການນ້ຳຖ້ວມໂລກ. ປະຖົມມະການ ບົດທີ 7 ຂໍ້ທີ 1 ເຖິງຂໍ້ທີ 24. ກ່ອນເຫດການນ້ຳຖ້ວມໂລກ, ພະເຈົ້າໄດ້ນຳເອົາສັດຕ່າງໆ ເຮີມາໂຮມຢູ່ໝ່ອງເຮືອໃຫຍ່ຂອງໂນອາ. ພໍມາຮອດ, ໂນອາ ແລະ ຄອບຄົວ ໂຮມທັງໝົດແປດຄົນ ໄດ້ເຂົ້າໄປຢູ່ໃນເຮືອ ພ້ອມກັບສິງສາລາສັດ. ເຮືອຂອງໂນອາອອກແບບເພື່ອປິດຈາກທາງນອກ. ບາດນີ້ແມ່ນເຜີລະປິດປະຕູເຮືອ. 7 ມື້ກ່ອນທີ່ຝົນລະຕົກໜັກ, ພະເຈົ້າໄດ້ສັ່ງເຮີໂນອາເຂົ້າໄປໃນເຮືອ, ແລ້ວພະເຈົ້າກໍເປັນຜູ້ທີ່ປິດປະຕູເຮືອນັ້ນເອງ. ຝົນຕົກໜັກໝົດມື້ໝົດເວັນ 40 ມື້ 40 ຄືນ. ນ້ຳຈະເຕີຂີ້ດິນກະດັນຂຶ້ນມາພ້ອມກັນ ຈົນເຮັດເຮີນ້ຳຖ້ວມໂລກ. ມະນຸດທຸກຄົນຕາຍໝົດ, ຍົກເວັ້ນໂນອາກັບຄອບຄົວເທົ່ານັ້ນທີ່ລອດຕາຍ. ເຂົາລອດຍ້ອນເຂົາເຊື່ອພະເຈົ້າ, ເຮັດຕາມທີ່ພະເຈົ້າບອກ. ຮູບທີ 8 ເລື່ອງລາວຂອງທ້າວອັບຣາຮຳ, ນາງຊາລາ ກັບລູກຊາຍຊື່ອິດສະອັກ. ປະຖົມມະການບົດທີ 9 ຂໍ້ທີ 18 ເຖິງ 19, ບົດທີ 17 ຂໍ້ 1 ເຖິງ 8, ບົດທີ 21 ຂໍ້ 1 ເຖິງ 7, ມັດທິວ ບົດທີ 1 ຂໍ້ 1 ເຖິງ 16. ຫຼັງຈາກເຫດການນ້ຳຖ້ວມໂລກຫຼາຍປີ, ລູກຫຼານຂອງໂນອາກະໃຫຍ່ຫຼາຍຂຶ້ນເລື້ອຍໆ. ໄດ້ຜູ້ຊາຍຜູ້ໜຶ່ງຊື່ວ່າອັບຣາຮັມ, ໄດ້ເມຊື່ນາງຊາລາ. ອັບຣາຮັມເປັນຄົນທີ່ຮັກແພງພະເຈົ້າຫຼາຍ. ພະເຈົ້າເວົ້າແນວເລີ ເພິ່ນກະລະເຮັດຕາມແນວນັ້ນ. ເຊື່ອຟັງທຸກເລື່ອງ. ພະເຈົ້າໄດ້ໃຫ້ພອນວ່າ ອັບຣາຮັມລະລຸງເລີງເລີງເລີມ ລະໄດ້ລູກຊາຍເປັນຕົ້ນຕະກູນທີ່ຍິ່ງໃຫຍ່. ແຕ່ຍ້ອນວ່າສອງຜົວເມນີ້ເຖົ້າຫຼາຍ, ອາຍຸເກືອບໆ 100 ປີ, ກະເລີຍຮ້ອນເຈີ ຢ້ານມີໄດ້ລູກ. ຜູ້ເປັນເມເລີຍຕັດສິນເຈີຫາເມນ້ອຍໃຫ້ຜົວເສ, ເພື່ອວ່າລະໄດ້ລູກຕາມຄຳທີ່ພະເຈົ້າເວົ້າໄວ້. ອັບຣາຮັມກະເລີຍໄດ້ລູກກັບເມນ້ອຍ ຊື່ວ່າທ້າວອິສມາເອວ ລະກະເປັນຕົ້ນຕະກູນຂອງຊາວອາຣັບຈົນກະທ້າວຄູ່ມື້ນີ້. ແຕ່ວ່າລູກທີ່ພະເຈົ້າສັນຍາມີໃຫ້ເກີດຈາກເມນ້ອຍຜູ້ນີ້, ພະເຈົ້າຕັ້ງເຈີລະອວຍພອນໃຫ້ນາງຊາລາເປັນຜູ້ທີ່ລະໄດ້ລູກ. ຕໍ່ມານາງຊາລາກະຢູ່ລູກ ແລ້ວກະໄດ້ລູກຊາຍຕາມທີ່ພະເຈົ້າສັນຍາໄວ້ອີ່ຫຼີ, ຕັ້ງຊື່ວ່າທ້າວອິສອາກ. ພະເຈົ້າສັນຍາໄວ້ວ່າ ຄົນທັງຫຼາຍລະໄດ້ຮັບພອນຜ່ານທາງຕະກູນຂອງອິສອາກຜູ້ນີ້. ຮູບທີ 9 ເລື່ອງລາວຂອງຜູ້ຊາຍຊື່ວ່າໂມເສດ ກັບກົດເກນຂອງພະເຈົ້າ. ອົບພະຍົບ ບົດທີ 19 ຂໍ້ 1 ເຖິງ 25, ບົດທີ 34 ຂໍ້ 27 ເຖິງ 32. ຕໍ່ມາ ຕົ້ນຕະກູນຂອງອິສອາກກະຂະຫຍາຍມີລູກມີຫຼານ ຈົນກາຍເປັນຕົ້ນກຳເນີດຂອງຊົນຊາດອິດສະຣາເອວໃນຊຸມື້ນີ້. ແລ້ວໃນບັນດາລູກຫຼານຂອງອິສອາກນີ້ ໄດ້ຜູ້ໜຶ່ງຊື່ໂມເສດ ທີ່ຍອມເຊື່ອຟັງຄຳສັ່ງຂອງພະເຈົ້າ ທີ່ໃຫ້ປີນຂຶ້ນໄປເທິງພູ ໄປເອົາປ້າຍຫີນທີ່ພະເຈົ້າໄດ້ຂຽນກົດເກນຂອງພະເຈົ້າໄວ້ລົງມາ. ພະເຈົ້າບອກໃຫ້ໂມເສດສອນຄົນທັງຫຼາຍເລື່ອງກົດນີ້ ແລະ ຢ່າໃຫ້ທຸກຄົນນີ້ເຮັດຕາມກົດເກນທີ່ພະເຈົ້າກຳນົດໄວ້ນີ້. ຮູບທີ 10 ກົດເກນຂອງພະເຈົ້າ 10 ຂໍ້. ອົບພະຍົບ ບົດທີ 20 ຂໍ້ 1 ເຖິງ 17. ກົດເກນທີ່ພະເຈົ້າໃຫ້ໂມເສດມາບອກມາສອນ ເປັນເລື່ອງດີໆທັງໝົດ. ຄັນແມ່ນໃຜເຮັດໄດ້ຕາມນັ້ນກະລະຈະເລີນຮຸ່ງເຮືອງໄປມື້ໜ້າ. ກົດເກນຂອງພະເຈົ້າໄດ້ທັງໝົດ 10 ຂໍ້ ກະຄືວ່າ ໃຫ້ບູຊາພະເຈົ້າແທ້ອົງດຽວ, ຢ່າປັ້ນຮູບປັ້ນຮອຍຂຶ້ນມາກາບມາໄຫວ້ແທນພະເຈົ້າ, ຢ່າກາບຢ່າໄຫວ້ພະອັນນັ້ນອັນນີ້ທີ່ມີແມ່ນພະເຈົ້າແທ້. ຢ່າເວົ້າພື້ນພະເຈົ້າແບບບະລ່ຳບະລອຍ. ໃຫ້ຢຸດການງານມື້ໜຶ່ງ ແລ້ວກຳນົດໃຫ້ເປັນມື້ກາບໄຫວ້ບູຊາພະເຈົ້າ. ໃຜເປັນລູກກະໃຫ້ເຊື່ອຟັງເອົາໜ້າເອົາຕາ, ຍົກຍ້ອງພໍ່ແມ່, ຫ້າມມີໃຫ້ຮ້າຄົນ. ຢ່າຜິດລູກຜິດເມເພິ່ນ, ຢ່າເອົາເມເພິ່ນມາເຮັດເມໂຕ, ຜົວດຽວເມດຽວ, ຢ່າຂີ້ໂຕະຂີ້ຕົ້ມ, ຢ່າຂີ້ລັກຂີ້ຂະໂມຍ, ຢ່າຢາກໄດ້ຢາກມີຫຼາຍ ຈົນໂກງເອົາຂອງຜູ້ອື່ນ. ຮູບທີ 11 ເຄື່ອງບູຊາແຕ່ງແກ້ ຍາມທີ່ເຮັດຜິດເຮັດແມ່ນຕໍ່ພະເຈົ້າ. ເລວີນິຕິ ບົດທີ 4 ຂໍ້ 27 ເຖິງ 35, ຍອນ ບົດທີ 1 ຂໍ້ 29. ໃນສະໄໝຂອງໂມເສດ, ຄັນໃຜເຮັດຜິດເຮັດແມ່ນຕໍ່ພະເຈົ້າ, ລະຕ້ອງແຕ່ງແກ້. ເຄື່ອງແຕ່ງແກ້ກະໃຫ້ເອົາແກະມາຫ້າແທ ແທນຄົນທີ່ເຮັດຜິດ. ການແຕ່ງແກ້ໃນສະໄໝນັ້ນ ກະເປັນລາງບອກອະນາຄົດວ່າ ການແກ້ບາບນັ້ນ ລະຕ້ອງແກ້ຈາກຊີວິດ ແລະ ກະຈາກການຕາຍ, ການຕາຍແທນ. ຕໍ່ມາ, ຜູ້ທີ່ພະເຈົ້າເຮີເປັນເຄື່ອງແຕ່ງແກ້ການເຮັດບາບຂອງມະນຸດສູ່ຄົນກະຄື ພະເຢຊູ ຜູ້ມາຕາຍຄືກັນກັບແກະ ເປັນເຄື່ອງແຕ່ງແກ້ເຮີຄົນທັງໝົດ. ຮູບທີ 12 ເລື່ອງພະຜູ້ທີ່ລະມາໂຜດມາຜາຍມະນຸດ ເຮີຫວິດກຳຫວິດເວນ. ລູກາບົດທີ 1 ຂໍ້ 26 ເຖິງ 38, ມັດທິວບົດທີ 1 ຂໍ້ 18 ເຖິງຂໍ້ 25. ສະໄໝຂອງໂມເສດກະຜ່ານໄປແລ້ວ. ຫຼາຍປີຕໍ່ມາ, ໄດ້ມີເທວະດາອົງໜຶ່ງມາຫາແມ່ຍິງບໍລິສຸດ ຊື່ວ່າມາລີ. ນາງມາລີຜູ້ນີ້ໄດ້ຄູ່ໝັ້ນແລ້ວ ຊື່ທ້າວໂຢເຊບ. ແລ້ວສອງຄົນນີ້ກະເປັນຄົນຖືຮີດຖືຄອງ, ມິເຄີຍຫຼັບນອນນຳກັນເລີຍ. ເທວະດາອົງນີ້ໄດ້ມາບອກກັບນາງມາລີວ່າ ພະເຈົ້າພໍເຈີຕໍ່ນາງມາລີ ລະເຮີໄດ້ລູກຜູ້ຊາຍ, ເຮີຕັ້ງຊື່ວ່າເຢຊູ. ນາງມາລີກະເກີດສົງໄສວ່າ ມິເຄີຍໄປນອນນຳຜູ້ຊາຍ ລະໄດ້ລູກອອກມາແນວເລີ? ເທວະດາໄດ້ບອກກັບນາງມາລີວ່າ ລູກທີ່ເກີດຂຶ້ນມາ ເກີດແບບອັດສະຈັນ. ພະເຈົ້າດົນບັນດານເຮີເກີດຂຶ້ນເນີທ້ອງ, ມິໄດ້ເກີດຈາກກາມາລົມ, ເປັນຜູ້ບໍລິສຸດ, ເກີດຈາກຄວາມບໍລິສຸດ, ເປັນລູກຂອງພະເຈົ້າ. ຄັນຕາມຮີດຕາມຄອງບ້ານເມືອງສະໄໝນັ້ນ, ແມ່ນເພີທ້ອງມິໄດ້ພໍ, ລະຕ້ອງຖືກໄທບ້ານເອົາຫີນດຶກເສີຈົນຕາຍ. ເນີເວລາຕໍ່ມາ, ເທວະດາກະໄດ້ໄປເຫົ່າຝັນໂຢເຊບ ຜູ້ທີ່ເປັນຄູ່ໝັ້ນຂອງນາງມາລີ. ເທວະດາບອກໂຢເຊບວ່າ ເຮີຮັບເອົານາງມາລີມາເປັນເມ. ລູກທີ່ຢູ່ເນີທ້ອງນາງມາລີນັ້ນ ມິໄດ້ເກີດຈາກຄວາມໂຊຊາມ, ແຕ່ເກີດຈາກການດົນບັນດານຂອງພະເຈົ້າ. ໂຢເຊບກະຮັບມາລີມາເປັນເມ, ເປັນເມຕາມປະເພນີ, ແຕ່ມິໄດ້ສົມສູ່ເປັນຜົວເປັນເມ ຈົນກວ່າເດັກນ້ອຍທີ່ຢູ່ເນີທ້ອງລະເກີດຂຶ້ນມາ. ຮູບທີ 13 ການເກີດມາຂອງພະເຢຊູ. ລູກາ ບົດທີ 2 ຂໍ້ 1 ເຖິງ 20. ຕໍ່ມາກະສັດໃນສະໄໝນັ້ນໄດ້ອອກປະກາດເຮີຈົດທະບຽນບ້ານສຳມະໂນໂຄ, ເພີເກີດເມືອງເລີ ກະເຮີໄປລົງທະບຽນເມືອງນັ້ນ. ຕອນນັ້ນນາງມາລີກະທ້ອງແກ່ຈົນຖົມລະອອກລູກ. ແຕ່ບ້ານເກີດຂອງໂຢເຊບນັ້ນຢູ່ອີກເມືອງໜຶ່ງ ຊື່ວ່າເບັດເລເຮັມ, ຢູ່ໄກກັນເຕີບໜຶ່ງ. ແລ້ວສະໄໝນັ້ນກະມິໄດ້ລົດມິໄດ້ເລີ, ມີແຕ່ຍ່າງເອົາ. ພໍໄປຮອດ, ສອງຜົວເມກະມິໄດ້ບ່ອນພັກບ່ອນເຊົາ. ນາງມາລີກະເກີດເຈັບທ້ອງຄອດຂຶ້ນມາ. ໂຢເຊບກະພາມາລີເຫົ່າໄປຄອດເນີຄອກສັດ, ເອົາຮາງຫຍ້າມາປູຜ້າເຮີເປັນບ່ອນນອນເດັກນ້ອຍ. ເນີຄືນນັ້ນກະໄດ້ເທວະດາມາປາກົດກັບພວກທີ່ນອນເຝົ້າແກະຢູ່ກາງທົ່ງ, ບອກວ່າຄືນນີ້ ພະຜູ້ມາໂຜດມາຜາຍໂລກມະນຸດມາເກີດແລ້ວ, ເປັນຜູ້ທີ່ລະມາປົດປ່ອຍເຮີພົ້ນກຳເວນ ຄືພະເຢຊູ. ແລ້ວເບິ່ງເມືອງຟ້າໃນເວລານັ້ນ, ກະໄດ້ເທວະດາຫຼາຍອົງດີດສີຕີເປົ່າ, ຊຸມລ້ຽງແກະພາກັນຕື່ນເຕັ້ນຫຼາຍ, ຟ້າວແລ່ນມາເບິ່ງເຫດການເກີດຂອງພະເຢຊູ. ແລ້ວກະແລ່ນມາບອກເຮີຜູ້ນັ້ນຜູ້ນີ້ຟັງ, ເພີໄດ້ຍິນກະອັດສະຈັນເຈີ. ຮູບທີ 14 ພະເຢຊູເປັນນັກປາດ, ອາຈານ, ສະຫຼາດສະຫຼຽວ. ລູກາບົດທີ 2 ຂໍ້ 41 ເ ເຖິງ 52, ມາລະໂກ ບົດທີ 6 ຂໍ້ 30 ເຖິງ 34. ມາລີກັບໂຢເຊັບກະລ້ຽງພະເຢຊູຈົນໃຫຍ່. ພໍອາຍຸໄດ້ 12 ປີ, ນາງມາລີກັບໂຢເຊັບກະພາພະເຢຊູໄປໂບດໃນວິຫານຫຼວງຢູ່ໃນເມືອງໃຫຍ່. ຊຸມນັກປາດອາຈານໃນສະໄໝນັ້ນກະງຶດຫຼາຍຂະໜາດວ່າເດັກນ້ອຍອາຍຸ 12 ປີເປັນເຜີຈັ່ງຮູ້ຈັກເລື່ອງທຳມະເລິກເຊິ່ງກວ່ານັກປາດອາຈານຜູ້ທີ່ຮຽນມາຈົນເຖົ້າ. ພໍອາຍຸໄດ້ 30 ປີ, ພະເຢຊູກະເລີ່ມສອນປະຊາຊົນກ່ຽວກັບເລື່ອງພະເຈົ້າ. ປະຊາຊົນທັງຫຼາຍກະແຫ່ແຫນແຜນກັງພະເຢຊູໄປທາງເລີ ກະພາກັນນຳເພິ່ນໄປ, ຈົນພວກເຈົ້າໃຫຍ່ນາຍໂຕເກີດອິດສານາໄລ. ຮູບທີ 15 ພະເຢຊູເປັນຜູ້ທີ່ມີອິດທິລິດ. ມາລະໂກ ບົດທີ 8 ຂໍ້ 22 ເຖິງ 26, ບົດທີ 5 ຂໍ້ 35 ເຖິງ 43, ບົດທີ 6 ຂໍ້ 45 ເຖິງ 52. ນອກຈາກພະເຢຊູລະສະຫຼາດອາດຮູ້ແລ້ວ, ເລື່ອງທີ່ຄົນທັງຫຼາຍງຶດກະຄື ມີອິດທິລິດເກີນກວ່າຄົນທຳມະດາທົ່ວໄປ, ຮັກສາຄົນປ່ວຍກະດີ, ຊ່ອຍຮັກສາຄົນຕາບອດໃຫ້ຕາດີກະໄດ້, ຄົນທີ່ຕາຍແລ້ວກະຄືນມາ, ຫ້າມຟ້າຫ້າມລົມ. ຄົນສະໄໝນັ້ນເຫັນແລ້ວກະພາກັນງຶດ, ເພາະວ່າເລື່ອງທີ່ເກີດຂຶ້ນມິໄດ້ເປັນເລື່ອງປົກກະຕິ. ເຂົາພາກັນຄິດວ່າພະເຢຊູນະຕ້ອງມິແມ່ນຄົນທຳມະດາ, ຕ້ອງເປັນຜູ້ທີ່ພະເຈົ້າສົ່ງມາໂຜດມາຜາຍມະນຸດຈາກບາບຈາກກຳຈາກເວນ. ພີ່ນ້ອງ, ແລ້ວໂຕເຮົາເດ? ມີເຜີຢາກໃຫ້ພະເຢຊູຊ່ອຍຢູ່ບໍ່? ເພິ່ນມາເພື່ອຊ່ອຍເຫຼືອເຮົາຄູ່ຄົນ. ຂໍແຕ່ວ່າເຮົາຕັ້ງມົກຕັ້ງໃຈ, ລະລຶກເຖິງເນື້ອໃຈ, ເວົ້າເນື້ອໃຈ, ບອກໃຫ້ພະເຢຊູຟັງ. ຮູບທີ 16 ຄວາມທຸກຄວາມຍາກຂອງພະເຢຊູ. ມັດທິວ ບົດທີ 27 ຂໍ້ 11 ເຖິງ 31. ຕາມທີ່ເຮົາຟັງມາ, ກະລະໄດ້ຮູ້ຈັກວ່າ ພະເຢຊູຊ່ອຍເຫຼືອຄົນທັງຫຼາຍ, ມິວ່າລະເປັນຄົນຜູ້ຈົບ, ຜູ້ມິຈົບ, ຜູ້ຮັ່ງມີເປັນດີ, ຈົນຮອດຄົນທຸກຍາກ. ຄົນທັງຫຼາຍກະຮັກແພງເພິ່ນຫຼາຍ, ແຕ່ກະມິແມ່ນຄູ່ຄົນ, ໂດຍສະເພາະຄົນທີ່ມີອຳນາດວາດສະໜາໃນບ້ານໃນເມືອງ, ຢ້ານພະເຢຊູໄດ້ລື່ນ, ພາກັນອິດສານາໄລ, ລະກະພາກັນຂົ່ມເຫງເຕງເຕັກ, ຫາເລື່ອງຫາລາວໃສ່ພະເຢຊູ. ໃນທີ່ສຸດກະຈັບພະເຢຊູນະໄປທໍລະມານທໍລະກຳຈົນຕາຍ, ເອົາຂໍ້ເຫຼັກ, ເອົາໜາມຫ້ອຍໃສ່ແຊ່, ຕີຈົນເນື້ອຫຼຸດ, ເລືອດອາບທົ່ວກະໂຕ, ເອົາລວດໜາມມາຈັບ, ມ້ວນເປັນຄົດ, ແລ້ວຍັດໃສ່ຫົວຄືໃສ່ໝວກ, ຈັບແກ້ຜ້າເອາະ ແລະກະປະຈານໃຫ້ອາຍບ້ານອາຍເມືອງ, ທັງດ່າທັງປ້ອຍ. ເປັນຜະເລີພະເຢຊູມີອິດທິລິດ ຄືມິຕໍ່ສູ້? ພີ່ນ້ອງ, ຄືລະມິໄດ້ລືມເລື່ອງເຄື່ອງແຕ່ງແກ້ບາບ, ຄືຜູ້ທີ່ເຮັດຜິດ ລະໄດ້ຫາແກະໄປແຕ່ງແກ້. ພະເຢຊູຍອມຕາຍ ພີ່ນ້ອງ, ເພື່ອເປັນແກະ ເກີດມາທຸກຍາກ, ເພື່ອຖືຫາເປັນເຄື່ອງແຕ່ງແກ້ແທນເຮົາຄູ່ຄົນ ຜູ້ເປັນຄົນບາບ ລະໄດ້ລອດຈາກບາບ ຈາກກຳ ຈາກເວນ. ຮູບທີ 17 ການຕາຍຂອງພະເຢຊູເໜືອໄມ້ກາງເຂນ. ມາລະໂກ ບົດທີ 15 ຂໍ້ 22 ເຖິງ 39. ເປໂຕ ສະບັບທີ 1 ບົດທີ 2 ຂໍ້ 21 ເຖິງ 24. ບ້ານເມືອງເໜືອສະໄໝພະເຢຊູຢູ່ນັ້ນ ເປັນເມືອງຂຶ້ນຂອງປະເທດອື່ນ. ເຂົາໄດ້ກົດໝາຍປົກຄອງວ່າ ຄວາມຜິດຂັ້ນຮ້າຍແຮງທີ່ສຸດ ຄືເອົາຄົນນັ້ນໄປປະຫານຊີວິດ, ເອົາແຫນ, ເອົາຫາ ຕິດກະໄໝ, ຮູບຄ້າຍກັບເຄື່ອງໝາຍໂບກທີ່ຊຸມເຮົາເຄີຍເຫັນເໜືອໂລງບານ, ເອົາຕະປູໂຕໃຫຍ່ໆ ຕອກແຫນຕອກຫາ ເຊີກັບໄມ້, ແລ້ວກະຕັ້ງຂຶ້ນເຮືອຫວິດຂີ້ດິນ, ຖືວ່າເປັນເຄື່ອງປະຫານທີ່ທໍລະມານທີ່ສຸດ. ກະເທົ່າຮອດສູ່ມື້ນີ້ ກະໄດ້ມີກົດໝາຍຫ້າມມີເຮືອໃຊ້ອີກ, ເພາະມັນທໍລະມານທໍລະກຳຜູ້ຕາຍ ແບບໂຫດຮ້າຍທາລຸນເກີນໄປ. ພະເຢຊູນະເປັນຜູ້ບໍລິສຸດ, ແຕ່ຍອມຖືກຂ້າຕາຍແບບຄົນໂຊຊາມທີ່ສຸດ, ລະເພື່ອເປັນເຄື່ອງແຕ່ງແກ້ໃຫ້ເຮົາຄູ່ຄົນໄດ້. ມີເວົ້າຜູ້ນັ້ນລະໂຊເລວຊາມປານເລີກະຕາມ, ບາບເວນທີ່ເຮົາເຮັດ ເພິ່ນຮັບແທນແລ້ວເໜືອໄມ້ກາງເຂນອັນນັ້ນ. ຄັນເຮົາເຊີເລື່ອງນີ້ເໜືອຈິດເໜືອເຈີ, ຂໍເພິ່ງເໜືອຊີວິດພະເຢຊູທີ່ຍອມຕາຍເພື່ອເຮົາ, ເຮົາກະລະລອດຈາກກຳຈາເວນທັງໝົດ. ຮູບທີ 18 ການຕາຍແລ້ວຄືນຊີວິດຂອງພະເຢຊູ. ລູກາ ບົດທີ 23 ຂໍ້ 50 ເຖິງບົດທີ 24 ຂໍ້ 9. ພໍເຂົາຂ້າພະເຢຊູຕາຍແລ້ວ, ກະເອົາສົບເພິ່ນໄປໄວ້ເໜືອຖ້ຳ, ເອົາໂງ່ນຫີນໃຫຍ່ກິ່ງປິດປະຖ້ຳໄວ້, ໃຫ້ທະຫານຍາມເຝົ້າໄວ້ອີກ. ພໍເຮົາມື້ທີສາມ, ມີແມ່ຍິງທີ່ສັດທາເໜືອໂຕພະເຢຊູກະພາກັນເອົານ້ຳອົບນ້ຳຫອມໄປອາບສົບຕາມປະເພນີ. ແຕ່ພໍໄປຮອດຖ້ຳ, ໂງ່ນຫີນປິດປະຖ້ຳ, ຈັກກິ່ງໄປຊິເລີ, ຖ້ຳເປີດຢູ່. ພໍເຮົາໄປເບິ່ງເໜືອຖ້ຳ, ກະມີໄດ້ເຜີ, ມີແຕ່ຜ້າພັນສົບກອງໄວ້. ເໜືອເວລາທີ່ກຳລັງສາລະວົນສົງໄສ, ກະໄດ້ປາກົດມີເທວະດາມາບອກວ່າ, ພະເຢຊູຟື້ນແລ້ວ, ມີໄດ້ຢູ່ເໜືອຖ້ຳນີ້, ມີຕ້ອງຫາ. ພີ່ນ້ອງ, ການຕາຍແລ້ວຄືນມີຊີວິດອີກ, ກະແປວ່າ ພະເຢຊູເປັນພະເຈົ້າແທ້, ມີຊີວິດຢູ່ຈົນຮອດສູ່ມື້ນີ້, ເປັນພະເຈົ້າທີ່ມີຊີວິດ. ຍ້ອນແນວນີ້ເພິ່ນຈຶ່ງໄດ້ຍິນເຮົາ, ແລ້ວກະສາມາດຊ່ອຍເຮົາໄດ້. ຮູບທີ 19 ທ້າວໂທມັດຍອມເຊີເລື່ອງຕາຍແລ້ວຟື້ນຂອງພະເຢຊູ. ຢອນ ບົດທີ 20 ຂໍ້ 19 ເຖິງ 31. ຫຼັງຈາກທີ່ພະເຢຊູຟື້ນແລ້ວ, ເພິ່ນກະໄປປາກົດກັບລູກສິດລູກຫາ. ເໜືອບັນດາລູກສິດ ກະໄດ້ຜູ້ໜຶ່ງຊື່ທ້າວໂທມັດ. ເພິ່ນນີ້ກະຂີ້ສົງໄສຫຼາຍກວ່າໝູ່. ເພິ່ນກະບອກວ່າ, ຂ້ອຍມີເຊີດອກວ່າພະເຢຊູຟື້ນ. ຄັນຂ້ອຍມີໄດ້ເອົາມືແຍ່ເຂົ້າໄປເໜືອຮູຕະປູ. ມື້ໜຶ່ງພະເຢຊູກະປາກົດ, ແລ້ວທ້າວໂທມັດກະຢູ່ໝ່ອງນັ້ນ. ພໍທ້າວໂທມັດເຫັນພະເຢຊູ, ເພິ່ນກະຟ້າວນັ່ງລົງກັບພື້ນ, ປະກະເວົ້າ, ພະເຈົ້າຂອງຜູ້ຂ້າ, ພະເຈົ້າຂອງຜູ້ຂ້າ. ທ້າວໂທມັດເພິ່ນກະມີສົງໄສເພີເລີຍ. ສ່ວນພະເຢຊູໄດ້ບອກເພິ່ນວ່າ, ຍ້ອນເຈົ້າໄດ້ເຫັນເຮົາເນາະ ເຈົ້າຈັ່ງເຊີ. ແຕ່ແມ່ນເພີກະຢ່າ ທີ່ຍັງມີໄດ້ເຫັນເຮົາແຕ່ກະເຊີ, ກະລະໄດ້ຄວາມສຸກຫຼາຍ. ຮູບທີ 20 ການຂຶ້ນສະຫວັນຂອງພະເຢຊູ. ກິດຈະການ ບົດທີ 1 ຂໍ້ 1 ເຖິງ 11. ຫຼັງຈາກທີ່ພະເຢຊູຟື້ນຄືນຊີວິດ, ກະໄດ້ໃຊ້ເວລາໄປຢ້ຽມໄປຄອຍຜູ້ນັ້ນຜູ້ນີ້ຫຼາຍຄົນ. ຫຼັງຈາກນັ້ນ 40 ມື້, ຜູ້ຄົນຫຼົງຫຼາຍໃນສະໄໝນັ້ນໄດ້ເຫັນພະເຢຊູລອຍຂຶ້ນເທິງຟ້າ. ຄຳສັ່ງສຸດທ້າຍທີ່ພະເຢຊູບອກກໍຄື ໃຫ້ເວົ້າເລື່ອງນີ້ໃຫ້ທຸກຍຸກທຸກສະໄໝຟັງ, ໃຫ້ທຸກຄົນ, ທຸກພາສາ, ທຸກເຜົ່າພັນ ຖືຮັກສາ ແລະ ຕິດຕາມພະເຢຊູ. ພະເຢຊູລອຍສູງຂຶ້ນລັບໄປໃນຂີ້ເມກ. ຄົນທັງຫຼາຍກໍຕົກຕະລຶງຕາຄ້າງ. ຕໍ່ມາກໍໄດ້ມີເທວະດາມາບອກວ່າ ພະເຢຊູລະກັບມາອີກ, ກັບມາຄືກັນກັບທີ່ໄປ. ພວກເຮົາພ້ອມຫຼືຍັງທີ່ລະຮັບສະເດັດພະເຢຊູ, ພະເຈົ້າແທ້ອົງດຽວ? ຮູບທີ 21 ເລື່ອງໄມ້ກາງເຂນ. ເປໂຕສະບັບທີ 1 ບົດທີ 3 ຂໍ້ 18, ກາລາເທ ບົດທີ 2 ຂໍ້ 20. ທີ່ເຮົາເຫັນໃນຮູບນີ້ເປັນໄມ້ກາງເຂນ, ໝ່ອງທີ່ພະເຢຊູຕາຍ ເປັນເຄື່ອງແຕ່ງແກ້ບາບໃຫ້ເຮົາທັງຫຼາຍ. ພະເຢຊູຍອມຕາຍແບບທຸກທໍລະມານ ເພື່ອທີ່ລະໄດ້ຊ່ອຍໃຫ້ມະນຸດຜູ້ໄດ້ບາບໄດ້ກຳຄູ່ຄົນ ໄດ້ຫວິດບາບຫວິດເວນ. ຄັນແມ່ນໃຜຂໍເພິ່ງໃນພະເຢຊູ, ຜູ້ນັ້ນລະໄດ້ເປັນລູກຂອງພະເຈົ້າ, ລອດພົ້ນຈາກກຳຈາກເວນ. ຮູບທີ 22 ມີສອງທາງໃຫ້ເຮົາເລືອກເອົາ. ມັດທິວ ບົດທີ 7 ຂໍ້ 13 ເຖິງ 14, ຍອນ ບົດທີ 3 ຂໍ້ 16, ຍອນ ສະບັບທີ 1 ບົດທີ 1 ຂໍ້ 9. ພີ່ນ້ອງ, ເຮົາເຄີຍໄດ້ຍິນມາແຕ່ກີ້ແຕ່ເກົ່າ, ເພິ່ນວ່າ ທາງໄປສະຫວັນນະມັນຮົກ, ທາງໄປນະລົກນະມັນແປນ. ທາງຮົກກະແຄບ, ທາງແປນກະກວ້າງ. ໝາຍຄວາມວ່າແນວໃດ? ກະໝາຍຄວາມວ່າ ທາງແປນທາງກວ້າງ ຄືການມີຊີວິດຢູ່ໃນບາບໃນກຳ. ເຮັດໂສ້ເຮັດຊາມນະມັນເຮັດງ່າຍ, ສຳບາຍ, ໃຜກະເຮັດແຊວໆ, ປຽບເປັນທາງກວ້າງ. ແຕ່ທາງແຄບກະຄື ການກັບມາຟັງຄວາມພະເຈົ້າຜູ້ສ້າງຊີວິດເຮົາມາ. ມີທາງດຽວເທົ່ານັ້ນ, ເປັນທາງແຄບໆ, ຄືການຂໍໃຫ້ພະເຢຊູເປັນເຄື່ອງແຕ່ງແກ້ບາບເວນໃຫ້ເຮົາ, ແລ້ວກະເຊື່ອຟັງຄວາມພະເຈົ້າບອກ, ເຮົາກະພົບກັບທາງລອດ, ໄດ້ຢູ່ສະຫວັນເມືອງຟ້າ. ມື້ນີ້ເຮົາໄດ້ຍິນເລື່ອງພະເຈົ້າແລ້ວ, ໄດ້ຮູ້ຈັກພະເຈົ້າແລ້ວ. ຄັນຢາກໃຫ້ເພິ່ນຊ່ອຍເຮົາພົ້ນຈາກບາບຈາກເວນ, ໃຫ້ຊີວິດລຸງເລີງເລີງເບີມ, ກະໃຫ້ຫຼັບຕາພາວະນາໃນໃຈ, ເຊີນພະເຢຊູເຮົາມາຢູ່ໃນເນື້ອໃນໂຕ, ຂໍເປັນລູກເພິ່ນ, ໃຫ້ເພິ່ນມາປົກປັກຮັກສາ. ຖ້າພີ່ນ້ອງພ້ອມລະຮັບເອົາພະເຢຊູມາເປັນພະເຈົ້າ, ກະໃຫ້ພາວະນາຕາມຄຳທີ່ຜູ້ຂ້າລະພາເວົ້າຕໍ່ໄປນີ້. ຖ້າພີ່ນ້ອງພ້ອມ, ໃຫ້ພາວະນາໃນໃຈພ້ອມກັບຜູ້ຂ້າເດີ. ສາທຸເດີ ພະເຈົ້າຜູ້ສ້າງຜູ້ແປງ, ຜູ້ເປັນໃຫຍ່ທີ່ສຸດກວ່າພະໃນໂລກນີ້. ມື້ນີ້ຜູ້ຂ້າໄດ້ຍິນໄດ້ຟັງເລື່ອງພະເຈົ້າ, ເລື່ອງພະເຢຊູ. ຜູ້ຂ້າຂໍໃຫ້ພະເຢຊູເປັນຜູ້ຊ່ອຍຮັບບາບຮັບກຳຮັບເວນທີ່ຜ່ານມາ. ຂໍເປັນລູກພະເຈົ້າ, ເປັນຜູ້ເວົ້າຕາມຫຼັງຟັງຄວາມພະເຈົ້າ, ເພື່ອທີ່ຜູ້ຂ້າລະໄດ້ຢູ່ເມືອງຟ້າ, ເມືອງສະຫວັນ, ຍາມຜູ້ຂ້າລະສັງຂານ, ລະໄດ້ພົບໄດ້ພໍ້ພະເຢຊູໃນມື້ນັ້ນ, ໃນຖານະລູກພະເຈົ້າ. ຜູ້ຂ້າພາວະນາໂດຍຄວາມສັດ, ອ້າງເອົານາມພະເຢຊູເປັນໃຫຍ່. ອາເມນເດີ. ພີ່ນ້ອງ, ອາເມນກະແປວ່າ ໃຫ້ສຳເລັດຕາມນັ້ນ. ພີ່ນ້ອງ, ເມື່ອເຮົາໄດ້ພາວະນາໂດຍຄວາມສັດຈິງ, ພະເຢຊູກໍໄດ້ເຂົ້າມາເປັນຜູ້ຊ່ອຍໃນຊີວິດຂອງເຮົາແລ້ວ. ເຖິງແມ້ວ່າເວລານີ້ພາຍນອກຄືຊິບໍ່ມີຫຍັງເກີດຂຶ້ນ, ແຕ່ໃຫ້ເຮົາລະລຶກເຖິງພະເຈົ້າຢູ່ຄູ່ມື້, ອ່ານພະຄຳພີທີ່ເປັນຖ້ອຍຄຳຂອງພະເຈົ້າ, ເຊື່ອຟັງຖ້ອຍຄຳນັ້ນ, ເຮັດຕາມທີ່ເພິ່ນບອກ, ຊີວິດເຮົາກໍຊິຈະເລີນລຸງເລີງໄປໜ້າ. ໂຕຜູ້ຂ້ານີ້ກະເປັນລູກຫຼານຜູ້ໄທ, ຄອບຄົວກະນັບຖືສາສະໜາພຸດ, ຄຸນຕາເພິ່ນກະເປັນມັກຄະທາຍົກວັດ, ໃຫຍ່ມາໃນຄອບຄົວທີ່ຖືຮີດຖືຄອງຜູ້ໄທ. ກ່ອນທີ່ຊິໄດ້ຮູ້ຈັກກັບພະເຈົ້ານີ້, ຜູ້ຂ້າກະເປັນຄົນທີ່ເອົາແຕ່ໃຈໂຕເອງ, ອາລົມຮ້າຍ ແລະກະເປັນຄົນທີ່ໜ້າບູດໜ້າບຶງຢູ່ຕະຫຼອດເວລາ. ພໍ່ແມ່ ຄຸນຕາຄຸນຍາຍ ເພິ່ນກະຮັກແພງຜູ້ຂ້າຫຼາຍ, ໄປໂຮງຮຽນຮຽນໜັງສືກະເກັ່ງ, ຄູກະແພງ. ແຕ່ຜູ້ຂ້າກະຮູ້ສຶກວ່າເປັນຫຍັງເຈົ້າຂອງຄືຍັງບໍ່ມີຄວາມສຸກເຕັມທີ່. ມີມື້ໜຶ່ງ, ຕອນນັ້ນຜູ້ຂ້າກະມາຮຽນເປັນນັກຮຽນພະຍາບານຢູ່ປີ 4 ແລ້ວ, ກະໄດ້ຮູ້ຈັກກັບຍາອ້າຍຜູ້ໜຶ່ງເນາະ, ເພິ່ນເປັນຄົນມຸກດາຫານ. ຄອບຄົວເພິ່ນນີ້ນະກຳລັງລົ້ມລະລາຍ, ໂຕເພິ່ນນະກະຕົກງານ, ແຕ່ຜູ້ຂ້າກະສັງເກດເຫັນວ່າ ເປັນຫຍັງເພິ່ນຄືໜ້າຕາແຈ່ມໃສ, ເບິ່ງເພິ່ນນະຄືເປັນຄົນທີ່ມີຄວາມສຸກ. ຜູ້ຂ້າກະໄດ້ຖາມເພິ່ນວ່າ ເປັນຫຍັງເພິ່ນຄືເປັນຄົນມີຄວາມສຸກ? ເພິ່ນກະເລີຍບອກວ່າເພິ່ນມີພະເຈົ້າ ຄືພະເຢຊູ ເປັນຜູ້ທີ່ຊ່ອຍໃຫ້ພົບກັບສັນຕິສຸກແທ້ໃນຊີວິດ. ແມ້ວ່າເຫດການໃນຊີວິດນີ້ຊິເກີດຫຍັງຂຶ້ນ, ເພິ່ນກະຮູ້ສຶກມີຄວາມສຸກ ເພາະພະເຈົ້າຢູ່ນຳເພິ່ນ. ພໍເພິ່ນເອີ່ຍຄຳວ່າພະເຈົ້ານີ້, ຜູ້ຂ້າກະໄດ້ຍິນແລ້ວກະ ເອ ມັນຄືແປກ, ຜູ້ຂ້າຄືບໍ່ເຄີຍໄດ້ຍິນເລື່ອງແບບນີ້ມາກ່ອນ. ຂ້າພະເຈົ້າກະເລີຍຕັດສິນໃຈຕາມເພິ່ນໄປທີ່ຈັງຫວັດມຸກດາຫານ. ພໍໄປເຖິງ, ເພິ່ນກະເວົ້າເລື່ອງພະເຢຊູໃຫ້ຟັງ, ຄືກັນກັບພີ່ນ້ອງໄດ້ຟັງມາໃນນີ້ແຫຼະ. ຜູ້ຂ້າກະບໍ່ໄດ້ຄິດຫຍັງຫຼາຍຕອນນັ້ນ, ກະອະທິຖານຄືພີ່ນ້ອງອະທິຖານ ແລ້ວກະຮັບເອົາພະເຢຊູເຂົ້າມາໃນຊີວິດ. ຫຼັງຈາກນັ້ນ ຊີວິດກະເລີ່ມປ່ຽນແປງ. ຜູ້ຂ້າກະເລີ່ມອ່ານຖ້ອຍຄຳຂອງພະເຈົ້າໃນພະຄຳພີ. ຈາກຄົນທີ່ເປັນຄົນທີ່ເອົາແຕ່ໃຈໂຕເອງ, ກາຍເປັນຄົນທີ່ໃຈເຢັນ, ຈາກອາລົມຮ້າຍ ກາຍເປັນອາລົມດີ, ກາຍເປັນຄົນທີ່ຮັກແພງຜູ້ອື່ນຫຼາຍຂຶ້ນ. ຊີວິດຂ້າພະເຈົ້າຮູ້ສຶກວ່າມີຄວາມສຸກຂຶ້ນ. ເວລາເຈີເຫດການຕ່າງໆທີ່ວ່າມັນບໍ່ຖືກອົກຖືກໃຈ, ກະມີຖ້ອຍຄຳຂອງພະເຈົ້າຂຶ້ນມາໃນຈິດໃຈ, ເຮັດໃຫ້ຊີວິດເຮົານັ້ນມີສັນຕິສຸກ. ຕອນນີ້ຜູ້ຂ້າກະເຮັດງານຢູ່ເປັນອາຈານພະຍາບານ. ຕອນນີ້ກະຮັບລາຊະການໄດ້ນີ້ 9 ປີ 10 ປີ. ແຕ່ກະວ່າຈະເລີນລຸງເລີງຂຶ້ນໃນອາຊີບການງານ. ໃນລຸ້ນດຽວກັນນີ້ກະຈົບມາຈາກວິທະຍາໄລພະຍາບານ 46 ຄົນ. ຜູ້ຂ້າເປັນຜູ້ແລກທີ່ໄດ້ລະດັບ 8 ເນາະ, ຮັບລາຊະການໄດ້ລະດັບ 8 ແລະກະເປັນຜູ້ແລກໃນວິທະຍາໄລພະຍາບານທີ່ໄດ້ຕຳແໜ່ງຜູ້ຊ່ອຍສາດສະດາຈານ ແລະກະມີຄອບຄົວ. ຄອບຄົວນີ້ກະໄດ້ສາມີທີ່ດີ, ເພິ່ນກະບໍ່ກິນເຫຼົ້າເມົາຢາ, ເພິ່ນກະເປັນຄົນບໍ່ຫຼິ້ນເມຍນ້ອຍ, ເພິ່ນກະເປັນຄົນທີ່ຮັກແພງຄອບຄົວ ແລະກະເພິ່ນກະເປັນຄົນທີ່ເຊື່ອຟັງພະເຈົ້າຄືກັນ. ໄດ້ລູກ, ລູກກະເປັນລູກທີ່ດີ. ຂ້າພະເຈົ້າເຫັນວ່າຕັ້ງແຕ່ຂ້າພະເຈົ້າເຊື່ອພະເຢຊູມານີ້, ຊີວິດກະຈະເລີນລຸງເລີງຂຶ້ນໄປໜ້າ. ບໍ່ມີຫຍັງທີ່ເຮັດໃຫ້ເຮົາຕ້ອງຂາດຈາກສັນຕິສຸກ. ມື້ນີ້ໃນຖານະທີ່ເປັນລູກຜູ້ໄທຄືກັນ, ກະຢາກຊິເວົ້າເລື່ອງນີ້ໃຫ້ພີ່ໃຫ້ນ້ອງຟັງ. ເລື່ອງຂອງພະເຢຊູບໍ່ແມ່ນເລື່ອງສາສະໜາ, ແຕ່ເປັນເລື່ອງຂອງພະເຈົ້າທີ່ປາດຖະໜາທີ່ຊິມາຊ່ອຍຊີວິດເຮົາຄູ່ຄົນ. ບໍ່ແມ່ນວ່າເປັນພະເຈົ້າຂອງພວກຄຣິສຕຽນ, ແຕ່ເປັນພະເຈົ້າຂອງມະນຸດທຸກຄົນ, ທຸກເຜົ່າ, ທຸກພັນ. ເຮົາມີສາສະໜານະກໍເປັນເລື່ອງດີ, ແຕ່ວ່າພະເຢຊູນະເປັນພະເຈົ້າ. ພະເຈົ້າເພິ່ນປາດຖະໜາທີ່ຊິມາເວົ້າມາຈາ ມາຢູ່ໃນຊີວິດເຮົາ ແລະກໍຢາກໃຫ້ເຮົານະເປັນລູກຂອງເພິ່ນ. ພີ່ນ້ອງ, ມື້ນີ້ໄດ້ຍິນເລື່ອງຂອງພະເຈົ້າພະເຢຊູແລ້ວ, ຢ່າລັງເລ, ເຮົາບໍ່ຈັກດອກວ່າມື້ອື່ນຊີວິດເຮົາຊິເປັນຈັ່ງໃດ. ໃຫ້ເຮົາຮັບເອົາພະເຢຊູ ແລະຊີວິດຂອງເຮົານີ້ຊິພົບກັບຄວາມຈະເລີນລຸງເລີງໄປໜ້າ. ຂໍພະເຈົ້າອວຍພອນພີ່ນ້ອງເດີ. ຂ່າວປະເສີດພາສາຜູ້ໄທເລນູ ຕອນທີ 2. ຮູບທີ 23 ການເປັນລູກພະເຈົ້າ. ຍ້ອນບົດທີ 6 ຂໍ້ 37 ຮອດຂໍ້ 40, ບົດທີ 14 ຂໍ້ 6, ວິວອນບົດທີ 7 ຂໍ້ 9. ຮູບທີ່ເຮົາເບິ່ງຢູ່ນີ້ກໍຄືຮູບຂອງພະເຢຊູ ທີ່ກຳລັງດີອົກດີໃຈຫຼາຍຂະໜາດ ທີ່ໄດ້ຕ້ອນຮັບຄູ່ຄົນທີ່ພາກັນມາເຊີ ມາເພິ່ງພາອາໄສເພິ່ນ, ແລ້ວກໍຖືວ່າຄູ່ຄົນທີ່ມາເພິ່ງເປັນລູກ, ມີວ່າລະເປັນຜູ້ທຸກຍາກ ໄປຈົນຮອດຜູ້ຮັ່ງຜູ້ມີ, ຜູ້ຫຼາງນ້ອຍຫຼາງໃຫຍ່, ຜູ້ຜິວດຳຜິວຂາວ, ໄດ້ກາຍມາເປັນພີ່ເປັນນ້ອງ, ສາຍເລືອດດຽວກັນ ຄືເລືອດພະເຢຊູ. ລູກພະເຈົ້າປຽບເປັນຄອບຄົວໃຫຍ່. ລູກພະເຈົ້າເປັນຜູ້ຕັດສິນໃຈຍ່າງເນີທາງແຄບ ທີ່ລະພາໄປຮອດສະຫວັນ. ຮູບທີ 24 ການເກີດເທື່ອທີສອງ. ຍ້ອນບົດທີ 3 ຂໍ້ 1 ຮອດຂໍ້ 18, ທີຕັດບົດທີ 3 ຂໍ້ 4 ຮອດຂໍ້ 7, ເປໂຕສະບັບທີ 1 ບົດທີ 1 ຂໍ້ 22 ຮອດຂໍ້ 23. ຕອນທີ່ພະເຢຊູຢູ່ເນີໂລກນີ້ ກໍໄດ້ມີຄູບາສອນສາສະໜາ ມີຊື່ສຽງຜູ້ໜຶ່ງ ຄືນິໂຄເດມັດ. ຄືນໜຶ່ງເພິ່ນກໍໄປຫາພະເຢຊູ, ຖາມພະເຢຊູວ່າ ເຮັດແນວເລີຈະໄດ້ເປັນລູກພະເຈົ້າ? ພະເຢຊູກໍບອກກັບນິໂຄເດມັດວ່າ ຜູ້ເລີຈະເປັນລູກພະເຈົ້າ, ເຮີຜູ້ນັ້ນເກີດໃໝ່. ທ້າວນິໂຄເດມັດລະຕົກໃຈ, ຄົນເຮົາລະເກີດໃໝ່ໄດ້ແນວເລີ? ພີ່ນ້ອງ, ເຮົາໄດ້ເປັນລູກພໍ່ແມ່, ຢູ່ເນີຄອບຄົວ ກໍຍ້ອນວ່າເຮົາເກີດກັບເພິ່ນ, ພໍ່ແມ່ເຮີເລີດເຮີເນີກັບເຮົາ. ຄັນເຮົາຈະເປັນລູກພະເຈົ້າ, ເຮົາລະຕ້ອງເກີດເທື່ອທີສອງ, ເປັນການຮັບເອົາເກົ້າເອົາຂວັນໃໝ່, ເກົ້າຂວັນອັນບໍລິສຸດຂອງພະເຈົ້າ. ເຮົາມາຢູ່ເນີເນີເນີໂຕ ເຮັດແນວນີ້ ເຮົາຈັ່ງລະໄດ້ຊີວິດໃໝ່, ຍ້ອນວ່າເຮົາມີເກົ້າມີຂວັນຂອງພະເຈົ້າ. ພະເຈົ້າຜູ້ບໍລິສຸດຢູ່ເນີເນີເນີໂຕ, ເຮົາຮ້ອງວ່າການເກີດໃໝ່. ຮູບທີ 25 ເກົ້າຂວັນອັນບໍລິສຸດ. ຍ້ອນບົດທີ 14 ຂໍ້ 15 ຮອດຂໍ້ 18, ກິດຈະການບົດທີ 2 ຂໍ້ 1 ຮອດຂໍ້ 39. ກ່ອນມື້ພະເຢຊູລະເຫາະຂຶ້ນຟ້າ, ເພິ່ນໄດ້ບອກກັບລູກສິດລູກຫາວ່າ ລະເຮີເກົ້າເຮີຂວັນບໍລິສຸດຂອງພະເຈົ້າພະເຢຊູ ເປັນຜູ້ປົກປັກຮັກສາລູກຂອງພະເຈົ້າຄູ່ຄົນ. ຫຼັງຈາກພະເຢຊູເຫາະຂຶ້ນຟ້າໄປຄົບ 10 ມື້, ຕອນນັ້ນລູກສິດລູກຫາກຳລັງຢູ່ໂຮມກັນຕັ້ງວ່າຫຼາຍຄົນ, ຄືກັນກັບທີ່ເຮົາເຫັນເນີຮູບນີ້, ແລ້ວກໍໄດ້ຍິນສຽງຄືກັນກັບລົມພາຍຸ. ພະເຢຊູເຮີເກົ້າເຮີຂວັນບໍລິສຸດພະເຈົ້າລົງມາຢູ່ກັບລູກຂອງເພິ່ນ ຕາມທີ່ບອກໄວ້ກ່ອນຂຶ້ນສະຫວັນ. ຮູບຮ່າງຂອງເກົ້າຂອງຂວັນບໍລິສຸດຂອງພະເຈົ້າ ຄືກັນກັບເປວໄຟ. ເຫດການນີ້ເກີດຂຶ້ນເນີເມືອງຊື່ວ່າເຢຣູຊາເລັມ. ຕອນນັ້ນບ້ານເມືອງນີ້ໄດ້ຄົນຫຼາຍຊາດຫຼາຍພາສາມາອາໄສຢູ່, ເພາະລູກສິດລູກຫາໄດ້ຮັບເອົາເກົ້າເອົາຂວັນບໍລິສຸດຂອງພະເຈົ້າແລ້ວ. ເຫດການປະຫຼາດກໍເກີດຂຶ້ນ, ແຕ່ລະຄົນເວົ້າພາສາຊາດອື່ນໆໄດ້. ລູກສິດລູກຫາຂອງພະເຢຊູ ພວກໝູ່ນີ້ກໍບອກເລື່ອງລາວທີ່ເກີດຂຶ້ນເຮີຄົນອື່ນຟັງ. ມື້ນັ້ນມີຄົນ 3000 ຄົນຕັດສິນໃຈມາເປັນລູກພະເຈົ້າ. ພີ່ນ້ອງ, ຄູ່ມື້ນີ້ເກົ້າຂວັນເນີເນີເນີໂຕລູກພະເຈົ້າ ເປັນເກົ້າຂວັນບໍລິສຸດຂອງພະເຈົ້າ, ເປັນຜູ້ທີ່ລະຊ່ອຍເຮົາ ເຮີເບາະເລື່ອງລາວຂອງພະເຈົ້າເຮີຜູ້ອື່ນຟັງ. ຮູບທີ 26 ຍ່າງໃນທາງແຈ້ງ. ຍອນບົດທີ 3 ຂໍ້ 19 ຮອດຂໍ້ 21, ບົດທີ 8 ຂໍ້ 12, 1 ຍອນບົດທີ 1 ຂໍ້ 5 ຮອດຂໍ້ 7. ຜູ້ທີ່ມີຮູ້ຈັກພະເຢຊູເປັນແນວດຽວກັນກັບຜູ້ທີ່ຍ່າງໃນທາງຄວາມມືດ, ຄືກັນກັບຄົນໃນຮູບເທິງຊ້າຍມື, ເຕະກະດຸດຈົນໂຫປັກຫຼັກຂິດຢູ່ເລີຍໆ, ຍ້ອນວ່າມີເຫັນຮຸ່ງເຫັນຫົນປະເລີເລີຍ. ເວລາໄດ້ປັນຫາ ກະມີໄດ້ທາງແກ້ທີ່ຖືກທີ່ຄວນ. ຊີວິດກະວຸ່ນວາຍ, ມີໄດ້ພົບພໍ້ກັບຄວາມສຸກ. ສ່ວນຜູ້ທີ່ເປັນລູກພະເຈົ້າ, ມີພະເຢຊູເປັນບ່ອນເພິ່ງພາອາໄສ, ຄືກັນກັບເປັນຜູ້ທີ່ຍ່າງໃນທາງແຈ້ງ, ມີເກົ້າຂວັນຂອງພະເຈົ້າທີ່ໃສບໍລິສຸດ, ເປັນຜູ້ເບາະທາງ ວ່າແນວເລີຖືກແນວເລີຜິດ. ຄັນໄດ້ປັນຫາກະໄດ້ທາງແກ້ທີ່ຖືກຕ້ອງ. ພະເຢຊູບອກວ່າພະເຢຊູເປັນທາງແຈ້ງ, ຍ່າງຕາມຫຼັງພະເຢຊູເຮົາລະປອດໄພ. ຮູບທີ 27 ລູກພະເຈົ້າເປັນຄົນຈິດເຈີໃໝ່. ກາລາເທ ບົດທີ 5 ຂໍ້ 16 ຮອດຂໍ້ 26, ເອເຟຊັດ ບົດທີ 4 ຂໍ້ 22 ຮອດຂໍ້ 32, 2 ໂຄລິນ ບົດທີ 5 ຂໍ້ 17. ຜູ້ເລີເປັນລູກພະເຈົ້າເບິ່ງອອກງ່າຍໆ. ຄັນເປັນລູກພະເຈົ້າອີ່ຫຼີ ລະເປັນຄົນທີ່ປ່ຽນແປງໂຕເຈົ້າຂອງໃນທາງທີ່ດີຂຶ້ນ, ໄດ້ຈິດເຈີໃໝ່, ຊີວິດມີຄືຜູ້ເກົ່າ, ລະມີໄດ້ເຮົາໄປຫຍຸ້ງກ່ຽວກັບສິ່ງທີ່ມີຖືກມີຕ້ອງ, ລະເວົ້າຕາມຫຼັງຟັງຄວາມຂອງພະເຈົ້າ. ຍ້ອນວ່າສຳນຶກບຸນຄຸນທີ່ພະເຢຊູຍອມຕາຍແທນ, ເປັນເຄື່ອງແຕ່ງແກ້ບາບ. ລູກພະເຈົ້າມີຜິດລູກຜິດເມເພີ, ມີເອົາເມເພິ່ນມາເປັນເມໂຕ, ມີຂີ້ລັກຂີ້ຂະໂມຍ, ມີກາບໄຫວ້ຮູບຫ້ອຍ. ເກົ້າຂວັນບໍລິສຸດຂອງພະເຈົ້າ ເນີໂຕ ໄດ້ລິດອຳນາດເນີພະຍາມານ, ເຮີຈິດເຈີໃໝ່, ຈິດເຈີທີ່ໃຝ່ເນີທາງທີ່ດີ. ຮູບທີ 28 ການຄອງເຮືອນ. ເອເຟຊັດ ບົດທີ 5 ຂໍ້ 21 ຮອດບົດທີ 6 ຂໍ້ 4, 1 ເປໂຕ ບົດທີ 3 ຂໍ້ 1 ຮອດຂໍ້ 9. ຄອບຄົວທີ່ຕັດສິນເຈີເປັນລູກພະເຈົ້າ ລະຕ້ອງເປັນໂຜແກ້ວເມຂວັນ. ພະເຈົ້າບອກສອນຜູ້ໂຜວ່າ ຜູ້ເປັນໂຜກະເຮີຮັກແພງຜູ້ເປັນເມ, ສ່ວນຜູ້ເປັນເມກະເຮີເກງເຮີຫຍາມ. ເວົ້າຕາມຫຼັງຟັງຄວາມໂຜ, ເຮີເປັນຄູອຸປະຖຳຄ້ຳຊູ, ພາລູກພາເຕົ້າເຮົາຫາພະເຈົ້າ, ເວົ້າຕາມຫຼັງຟັງຄວາມພະເຈົ້າບອກສອນ, ເປັນອັນໜຶ່ງອັນດຽວກັນ, ຄ້ຳຍູ້ຊ່ອຍຊູກັນ ຕາມທີ່ພະເຈົ້າບອກສອນໄວ້. ຮູບທີ 29 ຮັກແພງຜູ້ອື່ນ, ມີເວັ້ນກັບຜູ້ມີຈົບມີດີຕໍ່ເຮົາ. ມັດທິວ ບົດທີ 5 ຂໍ້ 43 ຮອດຂໍ້ 48. ລູກາ ບົດທີ 10 ຂໍ້ 25 ຮອດຂໍ້ 37. ພະເຢຊູບອກສອນ ເຮີເຮົາຜູ້ເປັນລູກພະເຈົ້າຄູ່ຄົນ, ເຮີເຮົາຮັກແພງຜູ້ອື່ນ, ມິໄດ້ເວັນວ່າຜູ້ນັ້ນລະມິຈົບປານເລີ, ເອັດມິຈົບມິດີກັບເຮົາກະຕາມ. ພະເຢຊູໄດ້ເບາະເລິງຜູ້ຊາຍເຈີດີຜູ້ໜຶ່ງເຮີເປັນໂຕຢ່າງ. ຜູ້ຊາຍເຈີດີຜູ້ນີ້ໄປເຫັນຄົນບາດເຈັບຢູ່ກາງທາງ, ມິໄດ້ເພີເບິ່ງເພີແຍງເລີຍ. ໝົດເນີໝົດໂຕ ໄດ້ແຕ່ຮອຍແຜ ຍ້ອນວ່າຖືກເຂົາປຸ້ນ. ຊັບສິນຕິດໂຕກະມິໄດ້. ຜູ້ຊາຍເຈີດີຜູ້ນີ້ເລີຍຕັດສິນເຈີຊອຍພັນແຜເຮີ ແລ້ວກໍພາຫື່ນຫຼັງລາໄປສົ່ງໂລງແລມ. ພໍຮອດໂລງແລມກະຈ້າງເຮີຄົນມາເບິ່ງມາແຍງ ໂປຄົນເຈັບຜູ້ນີ້ຈົນກະທ້າວດີ. ພະເຢຊູເຢີເຮີລູກຂອງພະເຈົ້າຄູ່ຄົນ ເອົາຕົວຢ່າງຜູ້ຊາຍຜູ້ນີ້ ຄືຮັກແພງຜູ້ອື່ນ. ຮູບທີ 30 ລິດອຳນາດຂອງພະເຢຊູ. ກິດຈະການບົດທີ 19 ຂໍ້ 18 ຮອດຂໍ້ 20, ສະດຸດີ 115 ຂໍ້ 1 ຮອດຂໍ້ 8, 1 ຢອນ ບົດທີ 3 ຂໍ້ 8, ບົດທີ 4 ຂໍ້ 4. ຮູບທີ່ເຮົາເຫັນຢູ່ນີ້ ເປັນການເຜົາເຄື່ອງລ້າງຂອງຂັງ ຂອງຮັກສາຕະກີ້ຕະເກົ່າ ທີ່ເຂົາເຄີຍກາບເຄີຍໄຫວ້ບູຊາ ພໍຕັດສິນເຈີເປັນລູກພະເຈົ້າ. ເຢີເຮີເຮົາຮູ້ວ່າ ລິດອຳນາດຂອງພະເຈົ້າພໍ່ຂອງເຮົານັ້ນຍິ່ງໃຫຍ່ກວ່າອຳນາດເລີເນີໂລກນີ້. ເຮົາຈະມິຕ້ອງຢ້ານອຳນາດຂອງຜີ, ມິຕ້ອງກາບຕ້ອງໄຫວ້ອີກຕໍ່ໄປ ແລະ ກະໂດນຈູດຖິ້ມເຮີໝົດ, ເພາະວ່າມັນເອັດຜະເລີເຊີເຮົາມິໄດ້ອີກຕໍ່ໄປ. ຂໍເຮີເຮົາໄຫວ້ວອນ ຂໍການປົກປັກຮັກສາ ຈາກພະເຈົ້າຜູ້ມີລິດອຳນາດສູງສຸດ. ຮູບທີ 31 ພະເຢຊູໄລ່ຜີ. ມາລະໂກ ບົດທີ 5 ຂໍ້ 1 ຮອດຂໍ້ 20, ຢາກອບ ບົດທີ 4 ຂໍ້ 7. ໄດ້ທ້າວຜູ້ໜຶ່ງຖືກຜີເຮົາ, ຜີທີ່ເຮົາເຂົານັ້ນ ກະໄດ້ເອັດເຮີເຂົາເປັນຄົນໄດ້ເຮີໄດ້ແຮງຫຼາຍ, ຫຼາຍມີຫຼາຍປານເລີ, ລະຈົນເອົາເສີກລາມໄວ້ກະມີຢູ່. ພໍພະເຢຊູໄລ່ເຮີຜີອອກຈາກທ້າວຜູ້ນີ້, ຜີນັ້ນກໍອອກຈາກຮ່າງທັນທີ. ທ້າວຜູ້ນີ້ລອດພົ້ນຈາກການຈອງຈຳຂອງຜີມານ, ໄດ້ຊີວິດໃໝ່. ພໍໄດ້ຮັບການຊ່ອຍເຫຼືອຈາກພະເຢຊູແລ້ວ, ທ້າວຜູ້ນີ້ໄປທາງເລີ, ເຂົາກໍເວົ້າເລື່ອງນີ້ເຮີໝູ່ພວກຟັງ. ພີ່ນ້ອງ, ພະເຢຊູໄດ້ໄລ່ຜີອອກຈາກຄົນມາຫຼວງຫຼາຍແລ້ວ. ຄັນແມ່ນແຕ່ພະຍາມານກໍຍັງຢ້ານພະເຢຊູ, ແລ້ວຜີທາງເລີລະກ້າມາສູ້ກັບເພິ່ນ. ມິວ່າລະເປັນຜີເສີ ຜີປອບ ຜີປ່າ ຜີດົງ, ເຮີເຮົາຈື່ໄວ້ເດີພີ່ນ້ອງ. ຖ້າຜູ້ເລີໄດ້ປັນຫາເລື່ອງຜີເຮົາ, ເຮີຮ້ອງຫາພະເຢຊູ. ເຮີພີ່ນ້ອງທີ່ເປັນລູກພະເຈົ້າຄືກັນພາກັນອະທິຖານ ຂັບໄລ່ມັນໄປໂລດເດີ. ຜີທາງເລີ ລະກະມິສູ້ລິດອຳນາດຂອງພະເຢຊູໄດ້ເລີຍ. ຮູບທີ 32 ມານຫາແນວມາລໍເຈີ. ມັດທິວ ບົດທີ 6 ຂໍ້ 24, 1 ທິໂມທີ ບົດທີ 6 ຂໍ້ 6 ຮອດຂໍ້ 10, 1 ໂຄລິນ ບົດທີ 10 ຂໍ້ 13 ຮອດຂໍ້ 14. ຫຼາຍເທື່ອຫຼາຍທີ ກະໄດ້ພະຍາມານລະມາຫຼໍ່ ມາໂຕະມາຕົ້ມ ເຮີເຮົາຫ່າງຈາກທາງພະເຢຊູ. ແນວທີ່ເອົາມາຫຼໍ່ເຈີ ສ່ວນຫຼາຍລະເປັນແນວເຮົາມັກ ເຍີະໄດ້ເຍີະມີ ເງິນຄຳ ເສື້ອຜ້າ ຄວາມມ່ວນຊື່ນ ເຫຼົ້າຢາ ແລະກະແນວມີຈົບມີດີທັງຫຼາຍ. ຖ້າເຮົາຫຼົງກົນພະຍາມານ ລະມີຟັງຄວາມພະເຢຊູ, ເຮີເຮົາລະມັດລະວັງ. ຂໍເຮີພະເຢຊູປົກປັກຮັກສາ, ມີເຮີເຮົາຫຼົງໄປກັບມານ, ເຮີເຮົາຕິດຕາມພະເຢຊູຜູ້ດຽວທໍ່ນັ້ນ. ຮູບທີ 33 ຍາມທີ່ເຮົາເຮັດບາບ. ລູກາ ບົດທີ 15 ຂໍ້ 11 ຮອດຂໍ້ 32, 1 ຢອນ ບົດທີ 1 ຂໍ້ 7 ຮອດຂໍ້ 9. ຖ້າລູກພະເຈົ້າເຮັດບາບລະເປັນແນວເລີ? ໄດ້ຜູ້ຊາຍຄົນໜຶ່ງໃຊ້ຊີວິດເນີທາງມີຈົບມີດີ, ໜີອອກຈາກເຮືອນ, ຜານເງິນຄຳຂອງພໍ່ຈົນໝົດໂຕ, ຢູ່ມາມີເຫິງກະທຸກຍາກປາກໝອງ, ກະເລີຍຕັດສິນໃຈກັບເມືອຫາພໍ່, ກະລະມາຂໍເປັນຄົນງານ ເນີໄຮ່ເນີນາ ເນີໂຮເນີສວນ. ແຕ່ຜູ້ເປັນພໍ່ເຫັນລູກຊາຍກະດີໃຈຫຼາຍ, ຕ້ອນຮັບຂັບສູ້ຢ່າງດີ. ພີ່ນ້ອງ, ເວລາທີ່ເຮົາຫຼົງກົນພະຍາມານ, ຫຼົງເຮັດມີດີມີງາມ, ເຮີເຮົາມາຫາສາລະພາບຕໍ່ພະເຈົ້າ ຜູ້ເປັນພໍ່ຂອງເຮົາ, ແລ້ວກະເລີກຈາກສິ່ງທີ່ມີດີມີງາມພວກນັ້ນເສ. ພະເຈົ້າຜູ້ເປັນພໍ່ຂອງເຮົາ ເພິ່ນເຮີອະໄພເຮົາ, ຮັກເຮົາຄືເກົ່າຄືຫຼັງ, ມີປ່ຽນແປງ. ຮູບທີ 34 ຜູ້ທີ່ເຈັບປ່ວຍ. ຟີລິບປີ ບົດທີ 4 ຂໍ້ 6 ຮອດຂໍ້ 7, ຢາກອບ ບົດທີ 5 ຂໍ້ 13 ຮອດຂໍ້ 16. ສອງຜົວເມຍໃນຮູບນີ້ກຳລັງເປັນທຸກ ເພາະວ່າລູກກຳລັງເຈັບປ່ວຍ. ພີ່ນ້ອງ, ລູກພະເຈົ້າຍາມເຈັບຍາມປ່ວຍ, ພະເຈົ້າກໍເປັນຫ່ວງເປັນໃຍເຮົາຄືກັນ. ແຕ່ວ່າພະເຈົ້ານັ້ນໄດ້ລິດອຳນາດທີ່ຈະຮັກສາເຮົາໄດ້. ຖ້າເພິ່ນຕ້ອງການລະຮັກສາ, ສິ່ງແລກທີ່ເຮົາລະຕ້ອງເຮັດ ກໍຄືການໄຫວ້ວອນເຮີພະເຢຊູຊ່ອຍ. ຍາມທີ່ເຮົາເຈັບປ່ວຍ, ຄວາມຢູ່ດີມີແຮງກໍເກີດຂຶ້ນກັບເຮົາ. ຮູບທີ 35 ການຕາຍ. 1 ເທສະໂລນິກາ ບົດທີ 4 ຂໍ້ 13 ຮອດຂໍ້ 18, ບົດທີ 5 ຂໍ້ 9 ຮອດຂໍ້ 11, ຮີບຣູ ບົດທີ 2 ຂໍ້ 14 ຮອດຂໍ້ 15, ວິວອນ ບົດທີ 14 ຂໍ້ 13. ຮູບທີ່ເຮົາເບິ່ງຢູ່ຕອນນີ້ ເປັນຮູບການຝັງສົບຂອງຄົນຕາຍຕາມປະເພນີ. ລູກພະເຈົ້າ, ມື້ໜຶ່ງເຮົາລະຕ້ອງຕາຍຄືກັນ. ແຕ່ການຕາຍຂອງລູກພະເຈົ້າມີຄືກັນກັບຜູ້ຄົນທັງຫຼາຍ. ເລື່ອງທີ່ລະເວົ້າໃຫ້ຟັງນີ້ ມີແມ່ນເລື່ອງພິທີສົບ, ແຕ່ວ່າຜູ້ທີ່ເຊື່ອພະເຢຊູ, ພະເຢຊູໄດ້ສັນຍາໄວ້ວ່າ ເຮົາລະໄດ້ຂຶ້ນໄປສະຫວັນຊັ້ນຟ້າກັບພະເຢຊູ. ຍ້ອນແນວນີ້ ລູກພະເຈົ້າຈຶ່ງໄດ້ຄວາມຫວັງ ແລະ ມີໄດ້ເກີດການເສຍອົກເສຍໃຈ ຄັນຮອດເວລາອຳລາໂລກນີ້ໄປ. ມື້ໜຶ່ງເຮົາລະໄດ້ໄປເຫັນກັນກັບຜູ້ທີ່ເຊື່ອຢູ່ເທິງສະຫວັນ. ຮູບທີ 36 ຮ່າງກາຍຂອງພະເຢຊູ 1 ໂຄລິນ ບົດທີ 12 ຂໍ້ 12 ຮອດຂໍ້ 31 ເອເຟຊັດ ບົດທີ 4 ຂໍ້ 11 ຮອດຂໍ້ 16 1 ເປໂຕ ບົດທີ 4 ຂໍ້ 10 ຮ່າງກາຍຂອງພະເຢຊູຢູ່ໝ່ອງເລີ? ພີ່ນ້ອງ, ຮ່າງກາຍຂອງພະເຢຊູກໍຄືພວກເຮົາຄູ່ຄົນທີ່ໂຮມກັນ, ໂດຍມີພະເຢຊູເປັນໂຊນໂຫ. ພວກເຮົາແຕ່ລະຄົນລະເປັນແຫນ, ເປັນຫາ, ເປັນຕາ, ເປັນຫູ, ເປັນມື. ຮ່າງກາຍແຕ່ລະໂຊນກໍພາກັນເຮັດງານໂຮມກັນ ຈັ່ງລະເກີດຜົນດີ. ຄືກັນກັບພວກເຮົາແຕ່ລະຄົນລະມີຄວາມສາມາດຕ່າງໆກັນອອກໄປ. ບາງຄົນຮ້ອງເພງມ່ວນ, ບາງຄົນຕ້ອນຮັບຂັບສູ່ເປັນ. ຖ້າຮ່າງກາຍໂຊນໜຶ່ງໂຊນເລີມີສະບາຍ, ຮ່າງກາຍໂຊນອື່ນໆກະເຈັບໄປນຳກັນໝົດ. ຄັນຊັ້ນລະເຮີເຮົາເບິ່ງເອົາກັນ. ຮູບທີ 37 ການບູຊາພະເຈົ້າ. ຮີບຣູບົດທີ 10 ຂໍ້ 24 ຮອດຂໍ້ 25, 1 ໂຄລິນ ບົດທີ 11 ຂໍ້ 23 ຮອດຂໍ້ 34, ໂຄໂລສີ ບົດທີ 3 ຂໍ້ 15 ຮອດຂໍ້ 17. ລູກພະເຈົ້າແຕ່ລະຄົນຕ້ອງບູຊາພະເຈົ້າ, ອະທິຖານພາວະນາ, ສຶກສາຖ້ອຍຄຳຂອງພະເຈົ້າ, ຖວາຍເພງ, ຖວາຍຊັບສິ່ງຂອງ ເພື່ອງານຂອງພະເຈົ້າ. ພະເຢຊູບອກໃຫ້ເຮົາຄູ່ຄົນລະລຶກເຖິງເພິ່ນ ໂດຍການກິນຂະໜົມປັງ ແລະ ນ້ຳອະງຸ່ນ, ປຽບເປັນຮ່າງກາຍ ແລະ ເລືອດຂອງພະເຢຊູ ທີ່ມາຕາຍເປັນເຄື່ອງບູຊາແຕ່ງແກ້ບາບແທນເຮົາ. ລະເຮີເຮົາຄູ່ຄົນໂຮມກັນບູຊາພະເຈົ້າ, ຄິດຮອດຄິດເຖິງການຕາຍແທນຂອງພະເຢຊູ ຈົນກວ່າມື້ໜຶ່ງພະເຢຊູລະກັບມາຮັບເຮົາ. ຮູບທີ 38 ການກັບມາອີກຂອງພະເຢຊູ. ຍອນບົດທີ 14 ຂໍ້ 1 ຮອດຂໍ້ 3, 1 ເທສະໂລນິກາ ບົດທີ 4 ຂໍ້ 13 ເຖິງບົດທີ 5 ຂໍ້ 4. ພະເຢຊູສັນຍາກັບເຮົາວ່າ ລະໄດ້ມື້ໜຶ່ງທີ່ເພິ່ນລະກັບມາອີກ ມາເພື່ອຮັບເຮົາຜູ້ທີ່ເຊື່ອເນີພະເຢຊູ ໄປຢູ່ກັບເພິ່ນຢູ່ເນີສະຫວັນ. ແລ້ວມື້ເລີພະເຢຊູລະມາ? ພະເຢຊູບອກວ່າ ມື້ທີ່ພະເຢຊູມາ ຄືກັນກັບຄົນຂີ້ລັກຈອບລອຍມາຫາ, ມິໄດ້ເຜີຮູ້ເລີຍ. ເນີມື້ນັ້ນ ຜູ້ທີ່ຕາຍໄປແລ້ວກະລະຟື້ນຂຶ້ນ, ຜູ້ຍັງມິຕາຍກະລະໄດ້ໄປຢູ່ກັບພະເຢຊູ. ສ່ວນຜູ້ທີ່ມິໄດ້ເຊື່ອ ກະລະຕ້ອງຮັບໂທດຕາມກຳທີ່ເຮັດໄວ້. ພວກເຮົາພ້ອມແລ້ວບໍ່ ພີ່ນ້ອງ, ທີ່ລະຕ້ອນຮັບການກັບມາຂອງພະເຢຊູ? ຮູບທີ 39 ຊີວິດເກີດດອກອອກມາ. ມັດທິວ ບົດທີ 7 ຂໍ້ 15 ຮອດຂໍ້ 20, ຍອນ ບົດທີ 15 ຂໍ້ 1 ຮອດຂໍ້ 16, ກາລາເທຍ ບົດທີ 5 ຂໍ້ 22 ຮອດຂໍ້ 23. ພີ່ນ້ອງ, ຊີວິດຂອງເຮົາຜູ້ທີ່ເຊື່ອພະເຈົ້າ ກະຄືກັນກັບກົກໄມ້, ກະລະເກີດດອກອອກມາຕາມລະດູການ. ແລ້ວໝາກຂອງຊີວິດ ເນີພະເຈົ້າເປັນແນວເລີ? ມະຊີວິດກະຄືຄວາມຮັກ, ອົດທົນ, ອົດກັ້ນ, ຄວາມດີ, ຄວາມຊື່ສັດ, ສຸພາບ, ມີກະໂຊກໂຮກຮາກ, ຢັບຢັ້ງສັງເຈີ. ພະເຢຊູບອກວ່າ ພະເຢຊູເປບເປັນກົກ, ເຮົາເປັນງາ. ງາເລີຕິດກັບກົກ ກະລະເປັນມະ. ງາເລີຕາຍກະລະມິໄດ້ເປັນມະ, ຕ້ອງຕັດຖິ້ມເຜົາໄຟ. ແຕ່ພະເຢຊູເຢີເຮີລຸພະເຈົ້າຄູ່ຄົນເປັນກົກໄມ້ ທີ່ອອກດອກເປັນມະ ຄືຊີວິດທີ່ດີງາມ. ຮູບທີ 40 ການເບາະເລີງພະເຢຊູກັບຜູ້ອື່ນ. ມັດທິວ ບົດທີ 28 ຂໍ້ 16 ຮອດຂໍ້ 20. ກິດຈະການ ບົດທີ 1 ຂໍ້ 8. ມາລະໂກ ບົດທີ 16 ຂໍ້ 15 ຮອດຂໍ້ 20. ການເບາະເລີງລາວພະເຢຊູກັບຜູ້ອື່ນ ເປັນຄຳສັ່ງເສທີ່ພະເຢຊູບອກໄວ້ ເຮີຜູ້ເຊີຄູ່ຄົນອອກໄປເວົ້າໄປຈາ. ຜູ້ເລີເຊີເນີພະເຢຊູ ກະໄດ້ຄວາມລອດພົ້ນຈາກບາບຈາກກຳ ລະໄດ້ໄປຢູ່ສະຫວັນກັບພະເຢຊູ, ມິຕ້ອງຮັບບາບຮັບກຳ. ເຮົາຄູ່ຄົນທີ່ເປັນລູກພະເຈົ້າ ຕ້ອງຊ່ອຍຜູ້ອື່ນ ເຮີເຮົາອົກເຮົາເຈີ ກ່ຽວກັບຂ່າວປະເສີດນີ້. ເກົ້າຂວັນບໍລິສຸດຂອງພະເຈົ້າທີ່ຢູ່ເນີໂຕເຮົາ ລະຊ່ອຍເຮີມີຄວາມກ້າ ເຮີຜູ້ຄົນທັງຫຼາຍ ລະໄດ້ຄວາມລອດພົ້ນຈາກບາບຈາກກຳ ຍ້ອນພະເຢຊູ.